기! 아! 하하하하! 하면 와도 나도 와라. 와, 나 갑니다. 야, 왜냐면 우리가 너 센이랑 기억이요. 왜냐면 니 닮아요. 예, 맞아, 니 닮아요. 하하하하! 야, 왜 맞아, 왜 마? 어, 니 닮아, 너지, 형. 와, 나 너 왜 닮아? 이거, 이거, 마, 마. 너도 갈라, 왜? 왜, 와. 마, 뛰어야만, 형, 뭐, 대우, 이거, 왜? 명아 바구니 비야면 비어 이스 이거 그냥이야 나누리 발이 떨기가 제가 들어 이거 잡아 잡아 오케이 요단 봐 왜 양궁마 바구니 쏘시하니 아지 먹어 오카 봐봐 양궁마로 타이 먹어 먹어 들라이 파간 들라이 자리 쪼 비빌리 유비어 영원도 부담을 이거 와 매야 베니야 베리다 우베여여 누군 사려봐 나는 와 마미마 찬타게래 미국 그리고 세킨 로비어 사동리야 수화로 그냥 마미마의 안무인데 다행이네요 아 다 뭐고 그냥 마미마 옹에래 강원 부두태 아오마 어 좀네 누구고 아 이거 미국 야 너 이거 용가네 세공리 와 이게 미국가 바구니 비하면 비어 저런 루디오 샤비야 무조건 누구래? 아니 누가 두세야 이러고 만나 며 레이마 파나스와네 로드데 누구 누구지? 그럼 왜야 바로 누구 말로 누구 말로 비도 미야구나? 아니 누가 루지바이니마 원투어 도와라 로샤로 야레 누구 피야? 신나노? 그만 누구 용이야? 어블라? 아 더워 보이. 바퀴로 괜지 이득 후로 판리라면 허렴다 아? 아이 문화 판자에 쪽대대 허대요 그만 나가래 고마워 고마워 민 진아. 그냥 당겨. 띵지야. 애들네 주려나? 애들 뭐로 뒤거든 말아 되네요. 샤베 아니다. 양원아. 나좀 쉬야. 전원에 무슨 사게 내나? 뭐고 봐. 만날이 영화 등에 인지어 생에 유비오 매묘들. 아니, 야, 너 계산해 줄라. 하면 너 사수라 왜? 민호 메그리드 사수래 수라고 피야 내 성비라는.
ဖျားပြည့်ရဲ့လက်ဆောင်ရတယ်တော့ဝင်ပါလိမ့်ကြ။ဟုတ်ပြီ။ကျုံကြည့်ရတာ။မင်းလေးနဲ့ပေါင်းတယ်မလို့ဘူးလေ။ငါလည်းခင်မိရဲ့ယောက်ျားတယောက်ပဲကွာ။ပေါင်းတယ်လို့ဦးတဲ့မိကလေးတွေတော့အများကြီးပဲ။ဒါပေမဲ့အဲ့ထက်မှတော့ဆက်စုတဲ့မိကလေးမပါဘူးကွာ။ဟာ။ဘာလို့ရှင့်တော့ကြာလား။ဆက်စုတဲ့မိကလေးမပါဘူးဆိုမှမင်းကငါ့ကိုဘာဖြစ်လို့ပေါင်းတယ်လို့ချင်တာ။ဘာဖြစ်လို့သဘောကျလား။ရှက်ပွင့်လို့လေဘလို့ဘဝပွင့်လို့ဟုတ်တယ်ရှက်ရင်ထဲမှာရှိတဲ့အတိုင်းပွင့်နေတယ်ကြောက်တယ်ဆောက်တယ်အမဟန်ဆောင်လိုက်တယ်ဆိုရမ်းမုန်းတာအဲ့ဒါဆိုရင်ကိုယ်မုန်းလိုက်တော့ဘာဖြစ်လို့ကိုယ်ကဟန်ဆောင်နေတယ်ရှင့်ကြည့်ရဟန်ဆောင်တဲ့ပုံလို့ပြောပါကိုမင်းရဲ့စကားပြောနေတာရင်ကျေးမှုရတာကိုစကားပြောတယ်အဲ့ဘုံသားဆောင်။ဒါမဲ့ဟန်ဆောင်ပြီးပြောရတဲ့ဆိုတော့အရင်ပြန်မှန်းတာ။ဘုရောတော့ပြန်မှန်းတယ်။အောင်ပါရှင်။နောက်ဆိုသဘောပေါက်ပါ။ကြည့်ပါဦး။ဟုတ်ကဲ့ရောက်နေကြပြီလား5မိနစ်ရှိပါ7နာရီထိုးခဲ့ရရောက်နော်ကျုပ်အချိန်ကိုလေးစားမှတိကျမှကြိုက်တာလုပ်တယ်မလားအေးပါပါဆိုပြီးမိတ်ဆက်ပြအောင်မယ်ကိုကြီးသုံးပါလေအေးပြအေးလေအေးကြောက်ပြရမှာလေไอ้เบ็ดก็ลั้นจาเนเน่ชุบเลยทีนี้ไอ้เบ็ดก็ลาจินเลยสุดแล้วลาบ่ตะหมอเดียวลงสิบาเลยป้องน่ะซัดละเอาบิล่ะเอ้ยครับพี่อุ๊ยน่ะสึกาซัดบ่คุณหมออ่ะเลิกแต่ตัวมาเนาะเออตะบ้อบอกเลยซะเว้ยแกเจอชุบบ่คุณนี่ไม่เอาฉันดีมาจินไว้ถองอยู่เลยนะอ๋อဒီတော့ यार ကျုပ်ကစီးဝိုင်းအကြီးကြီးလုံးလို့ကျုပ်ကိုချိန်နေအောင်မိတာဒီကျင်ကစားတာလောက်ကတော့ကျုပ်လေးလေးစင်နေပြီးပါလေမဟုတ်ဘူးကိုလုံးမကျုပ်လုံးမအပြင်းပြင်းမဟုတ်ဘူးတထေးပြစ်ခွေးပြစ်ကျုပ်ကလှုပ်ချင်တာအဲ့စိတ်တက်ဆိုတော့ကျုပ်ကြိုက်တယ်အဲ့ဆိုကိုလုံးမကျုပ်ကိုဘယ်လိုကူညီပေးနိုင်လဲကောင်းပြီမလေးလာရှုမှုစဲဒီတဝိုက်မှာရှိတဲ့တထေးတွေအားလုံးပြုတ်ပြီးမကျွမ်းအကြီးထောင်ပေးမှာဒါကထပ်ပြီးအကြီးလှုပ်ချင်သေးတဲ့ဆိုရင်တစ်ဖက်နယ်စပ်မှာရှိတဲ့လောဘန်းတွေကိုလည်းဖိတ်ပေးမှာပြုတော့ရှိရနော်လူမော့အတွက်ကျိုးဆောင်တဲ့ခွန်ခါတော့ဒေးကြီးရအဲ့အတွက်ခမရဘာမှမပူပါနဲ့ခမရအတွက်ချိုးကြရစီရမယ်ပြီးတော့လေကျုပ်ကလုံးမဲ့အဲ့ဒီဂျင်းဝိုင်းရလေအဲ့လိုလူတွေအများကြီးမလို့ဘူးကြာဘာပါလဲဟိုကျုပ်ဆိုလို့ဒါမျိုးကသူစီးပွားကိုစီးပွားအပြတ်ဖြုံနိုင်တဲ့လူမျိုးကျုပ်ကလူချင်းလားရှင်းတယ်နော်ဘယ်ခွေးပြစ်ခြင်းမင်းတို့ပဲကျုပ်ကလေကျုပ်ကိုခွေးပြင်းအောင်လုံးမဲ့လူမျိုးကျုပ်ကရှာနေတာခင်ဗျားမရှိမဲ့ဆိုရင်စုံပေးလိုက်လေဒီဘာရှိဘာတို့လဲသူ့နာမည်ကလောတန်ဆိုင်နာဆိုင်နာခမရကျုံနဲ့အဲ့ဒီဆိုင်နာနဲ့ส่งပြီးလို့ရမလားဆရာဒီနယ်မြေမှာလူမမလုံနိုင်တာဘာမှမရှိဘူးဒါတခုရရှိတယ်ကျုပ်ချိန်လေးနည်းနည်းတော့ဆက်ပြည့်တယ်ပြောတယ်လောဘဆိုတာငါသိတယ်။ဟာမင်းတကယ်ရာသာကြီးနော်။မင်းသူ့နဲ့တွေ့ပြီးအလုံးစုံမှာဖြစ်မှာလားပေါ့။ဟင်။ဟောခင်ဗျာဘလို့ဖြစ်နေရလဲ။
ခမားဘာကြီးကြောက်နေရလဲခမားနဲ့ကျွန်တော်နဲ့အလုပ်တွေတွဲလို့လာတာနဲတော့မမဟုတ်တာကျုပ်ဘလို့ရိုက်တယ်ဆိုတာခမားသိရနော်နာမည်တလုံးဆိုတာအလကားရလာတာမဟုတ်ဘူးသိတယ်သိတယ်သိတယ်ဘက်ကီဘက်ကီဒီဟိုတယ်မပြန်သေးဘူးလားဟုတ်ကဲ့ဒီမှဒီဟိုတယ်မှာအများရှိနေရှုံးချစ်ပြန်ပေါ့လေရှင့်ဘီလိုတိတ်မှာလဲရှင့်ဧည့်တယ်ဆိုဟုတ်မင်းဟောဧည့်တယ်မဟုတ်ဘူးအရှင်မဟုတ်တော့တဲ့ဧည့်တယ်ဆိုပါတော့ဘာလို့မင်းကဒီမျိုးอ่ะရှင်နဲ့တော်တော်ဆက်ဆွတ်တတ်တာပဲနော်ဒေါက်တာရေဆက်ဆွတ်တတ်တာကဘယ်လိုပြည့်လက်ဆောင်ပဲမင်းကတော့စကားတတ်တာပဲဟိုကလည်းကျုံတော့တော်ပြီးဆွတ်ကြည့်ရအောင်ကျမကဆက်ဆွတ်တဲ့ယောက်ျားရဲ့သဘောကျ။ဘာဖြစ်လို့လဲဆိုတော့ယောက်ျားရဲ့နှစ်နှစ်ဆက်ဆက်ရှိမှဥစ္စာနိုင်တယ်လေ။ရှင်။မှတ်ကြမှာတည်ချင်။ဒီမှာပြောချင်တဲ့အကြောင်းအရာတွေကိုသိပြီးအစိမ့်ဝင်သွားတာ။ဒါမှမဟုတ်တခုတော့ရှိတယ်။မသိတဲ့အကြောင်းအရာတခုတော့ပြအောင်လုပ်ရမယ်။ဒါဆိုရှင်ကတော်တာပေါ့။အော်။ဒါနဲ့ရှင်တို့ကိုမရအောင်မယ်။နည်းနေကြလို့ရှိရင်ဆန္ဒကဖီတောင်းမှာတောင်းပါလေဆိုလို့အားဆိုလို့ရှိရင်ကျမရှင်နဲ့တူတိုင်းခင်ဗျာနော်ဟာဖြစ်ပါမလားဟမ်ဘာလဲရှက်မခေါ်ချင်ဘူးမခေါ်ချင်လို့မဟုတ်ပါဘူးတော်ကြမင်းရဲ့ချာတိတ်လေးတွေသမီးမြင်နေပါလားအဲ့တော့ရအရင်မကြည့်ပါဘူးခုချိန်မှာအရေးကြီးဆုံးကလူမောင်းနဲ့တွေ့ဖို့ပဲလူမောင်းလူမောင်းနဲ့မင်းနဲ့ကဘယ်လိုပတ်သက်လို့ရှင်ပြောတော့တည်ကျင်တဲ့အကြောင်းအရာတစ်ခုကိုမမေးဘဲနဲ့သိအောင်လုပ်တတ်တယ်ဆို။ Oh sorry sorry ။ဘာလဲမေးကြည့်ရအောင်။နေ။ဒီကျွန်မခေါ်မှလည်းမခေါ်တာပဲ။လက်ရှင်နဲ့ကျိုးလိုက်ခဲ့လေ။မင်းဒီပုံစံအတိုင်းမလိုက်မှလားအဝတ်စားလဲတော့။ဝတ်စားလဲအောင်မှာပေါ့။ဒါဆိုတိုးလိုက်လေ။โอ๊ยอ่ะดีไปก้าวหย่าทาวะฮะฮะเอลยายบ่รู้ตื้ออยู่ชูยายบ่รู้ตื้อตูเน่จ่องเนี่ยบ่เลยบ่ကျုပ်ကျဲရဟိုတယ်ကိုကျင်းသူဟိုတယ်အိမ်လိုလုပ်နေတာပြပါမဆင်းမှာမဟုတ်ချာသူကမေဒီတော့လောပန်ဆိုင်တော်စီကထွက်လာတာတော့သိရတယ်။ဆိုင်တော်တို့ဒီမျိုးရောက်လာတော့သူကပါလာ။နောက်တော့ဘယ်ရနေဘယ်လိုဖြစ်တယ်တော့မသိပါဘူးဗျာ။ချင်းဦးမြန်ကြီးကပျောက်သွားတယ်။ခင်ဗျားကကိုကြီးလိုက်တဲ့အချိန်မှာတိတ်ပဲတွေအများကြီးပြင်းတယ်။ဟာတိတ်။သဘောပေါက်လွယ်သားပဲ။နောက်တော့လေဒီလေဒီလေးကကျုပ်အတွက်ငွေရှာပေးတဲ့တားကောင်ကြီးဖြစ်သွားတာပေါ့အခုလေခင်ဗျားကိုကျုပ်စီကိုအပါခေါ်လာခဲ့တာ
哎，你忘了？都啊，肯定是有搞了，有把这搞了。哦，秀没晒呗，秀没，那比如乱没。哈哈哈！哎，那昨天都在偷回来吧？我乱来了，阿基亚哦，我阿基亚就先被嘛哦，都穿了，都穿。干嘛不对了？他那肯定有做错。他们家地的老板三脑，哎，三脑几点了就累了进来了，他们家就来不及了。谢谢，那来看一下。加油！明天吧，大哥，你搞呢？搞嘛呢？没有西瓜的身边，身边吧，大哥。阿虎大哥是有来那个，西瓜的警察都去路线路啊。西瓜的警察走路，我听到我们进来吧，大哥耶。就那路段个，西瓜的警察走路没？大哥转个咯，偏偏警察都去老白西瓜嘞。爸爸别别管，西瓜的警察走路，路毛啊，过年定来过年，我不帮定来不帮。那个叫的，天空爱人家都考那个。大哥，今天没来过吗？他来今天等很久，有单。今天没来吗？该表吧，我看下路。都进来西瓜一手了，不留下没有了。西瓜一手呢？赶紧把那边的库留起来。啊？西瓜一手呢？赶紧把那边。哦。看明仔路钱呐，大。光是讲了再多，光标了后头的。今个啥来说了？西瓜的队来标的快。光啷么着了？路边那什么堆着的？第六个过山了吗？今老婆嘛，今年不得比哦，比啥去呀那里？双雄看个呀那里？伢子，今朝路高明了，好里路见得来嘛，都干着嘛，过干着嘛，上街啊嘞，伢子没有得接。今朝来过往路喂，路边伢子表姐，大妹妹过往路没麻烦。表姐来过啥呀？今朝来大爷来大庄嘛不？过往路没，今朝庙里面，你望过往西外路钱呢？是不咯？不路路钱。强大强，哈，古赛呢？老家伊嘛，路里啊，没强大些呢，路条嘛没修。古赛呢？我一说了，土地啊，偏得看了。哈哈哈，好嘞。到了嘞，哎，土地啊，偏得看，那不赖呢。强大不属于喏，不都面那么差不多了。就个嘞，哎呦，时间没有嘛，再的。大哥，你呀，谁得先住到位是咯？不忘了家里我。给好吧，给好呢。哎，这威士忌吧，十杯来的不？哪里弄？哈，也完了，大哥。留了故事啊，朋友面有哥哥哥哥面啊，面啊来过。大妹，前天又找小王了，龙江人也找面子。好的，老板，别的饭店面，那么这小王了都要留个哪里？我这看见老板龙江人都是亲戚家的，那了都要在那有干过的多。嘿嘿，故事要立了，该开机了。
ဂျင်ကစားဖို့မတူပဲနဲ့စစ်စခန်းတစ်ခုကိုဝင်စီးဖို့အတွက်ချောင်းမြောင်းနေတဲ့ကွန်မန်ဒိုတယောက်နဲ့တူနေသလိုပဲနော်ငါတော့ဗျာဘယ်အလို့မဆိုခုဘက်ကစီးဆက်သေးကြတာပုံမကောင်းရှင်သေးလို့တော်ဝါမျိုးလားဘားကောင်ငယ်သည်ဖြစ်စေကြီးသည်ဖြစ်စေထားတဲ့လုံးလာဝရိယတော့အတူတူပဲဖြစ်ဟုတ်ပါစေလို့ပဲဆုတောင်းအောင်ပါဘုရားမောင်နီမောင်နီပါညတော်တော်အိတ်ကောင်းရင်ညချစ်သူလေးရဲ့အပြုစုအယူရနေဆိုအိတ်ကောင်းပါဘယ်ဘောမင်းတို့မေးစရာရှိကောင်လေးနဲ့နေနာတော့ကြာပြီ။ခင်နဲ့မိနဲ့ဆုံးမိလျာဆိုတာ။အော်မင်းမအဖေမင်းမရှိကြတော့ဘူး။ညီကောင်မောင်တို့မရရ။ဟာဗျာခမရအရင်ဆက်စုလာပဲ။ဟာမင်းမဆက်စုလာကြိုက်တယ်ဆို။ကြိုက်ဘူးဗျာဆက်စုနေတော့။ကဲဒါဆိုကောင်းပါလေမဆက်စုတော့ပါ။ခမရမေးရအောင်မယ်။မနေ့ကတနေကုန်ပဲရှောက်သွားတယ်။အိမ်နေသွားလေးလာနေတာ။လေးလာနေရ။ဟွန်း။ဘာတော့လေးလာရလဲ။အဲ့ချံသဘောကျလို့ဒီမြို့ထဲမှာရှိတဲ့ချံတွေအကုန်လုံးတော့သဘောကျစရာကြီးပါပဲ။လက်ချံသဘောကျချင်းရှုမြန်ရေချင်းရှုမြန်ရောဟုတ်တယ်လေ။အဲ့ရင်ကိုသဘောကျတယ်။ဘာဖြစ်လို့သဘောကျ။ဩအဲ့ရင်ရဲ့ဟိုဘျူးကအရန်လှလို့နေပေါ့အဲ့ဒီချင်းရှုမြန်ကလူတွေနဲ့မင်းနဲ့တိနေလို့။ဟာမတိပါဘူး။ဘာလဲမင်းနေကပါနေလို့ရှိရှယ်။ဟုတ်တယ်။ဒီမိုင်းတော့လုပ်ပြီးနေရှုံး။ဆက်စုကြည့်လို့ရ။တော့ကြည့်လေ။ဘာရှုပ်။ချင်းရှုမြိုင်အိမ်ကိစ္စ။လူမောအကိုပြောတယ်။နဒီယာတဲ့။ချင်းရှုမြိုင်အိမ်ရနေထွက်လာခဲ့တာ။ဟုတ်လားကြောက်ပါနဒီမဖြစ်ရင်လည်းရပါမယ်မေးလည်းမေးပါဒါမှမဟုတ်တစ်ခုတော့ရှိတယ်နဒီတနေ့နေ့တစ်ချိန်ချိန်မှာအဲ့ချင်းရှုမြိုင်အိမ်ကြီးနဲ့ပတ်သက်ပြီးအကူအညီလိုအပ်လာရင်နဒီကိုအကူအညီရမှာနဒီတွေပါခက်ခဲရှိတယ်ခက်ခဲကိုဆူလို့လားနဒီဘာတွေပေးဆပ်ရမလဲဘယ်လောက်ထိရင်းနှီးရမလဲရင်းနှီးမှုဘယ်လောက်များမလဲအဲ့ဒီရင်းနှီးမှုအပေါ်မှာဘယ်တော့မှယူမလို့ဘယ်လိုလဲနော်ဟမ်ဘယ်လိုတောင်းအောင်ယူပေးရမလဲဟုတ်ပါမလားဘာကြီးอ่ะမင်းပြောတဲ့စကားကိုငါကြားရနေတယ်ကြောချမ်းတယ်ဘာလဲဆယ်တဲ့စားမကုန်လေခင်ဗျာဟုတ်လားဟုတ်တယ်မင်းကွာဒီချိန်ကြီးမှာဒီလိုခကြီးမျိုးမှာဒီလိုပစ္စည်းမျိုးရှိပါဦးမလားကွာမင်းရယ်ခင်ဗျာလည်းမရှိဘဲနဲ့ဒီသတင်းကထွက်လာမလားဟမ်ရန်ကုန်ကကြော်လောကမှာပြောနေလို့ဒီသတင်းကိုရလာကျုပ်ဒီကိုရောက်လာတယ်ဆိုတော့လေအလကားရောက်လာတာမဟုတ်ဘူးဒီကိစ္စနဲ့ရောက်လာဟာရှင်းတယ်နော်ချင်ပါတယ်လေချင်ပါတယ်ဂျင်ကစားရုံတက်တက်လောင်းနေတော့ဘာကီးတယောက်ဒီမျိုးကိုရောက်လာမှာမဟုတ်ဘူးဂျင်လည်းကစားမှာဟမ်ဟာမင်းဂျင်ကစားရတယ်ဒီဘယ်နည်းကိစ္စလဲဘာဆိုင်လို့လဲကွာမင်းရောက်ကုန်ပြီကွာဟာခင်ဗျားလည်းစိုင်းတာဗောအဲ့ဒီအိမ်မှာဂျင်ကစားရင်းနဲ့အဲ့ဒီဗရမ ्या ကြီးဗမာရှိတယ်လေဆိုတာလေ့လာစုံစမ်းရမယ်ရှင်းတယ်နော်ဟ
ဘာကြီးမင်းဘာမင်းစိတ်ကူးရဲ့တက်တယ်နဲ့ဟိုဘာသာကပြောတာလို့ချုံးနေတာပဲဟုတ်ပြီထားပါတော့မင်းပြောတယ်အဲ့ဘယ်အများကြီးကဗမာချားတယ်လဲဆိုတော့မသိဘူးလားမသိဟာမသိဘဲနဲ့များကွာမင်းကလည်းအဲ့ဘယ်လိုမျိုးလုံးလုံးရှာမှာလဲမင်းဒီမှာမျိုးစံမျက်လုံးတွေရှိတယ်နားတွေရှိတယ်ပါးစပ်တွေရှိတယ်အဲ့ဒီဗရမကြီးလောပန်းဆိုင်တော်ဗမာထားတယ်လဲဆိုတာသိတဲ့နေကြရင်လုပ်ငန်းစမယ်ရှင်းတယ်နော်ပေါ့လားမင်းကိုရှင်းပြတော့တော့အားထောက်တော့ပေါ့ကဲပြောပါဦးကိုညောင်မပါစီဝါရေလောက်စီဝါရရတော့မမေရရတော့မဟုတ်ပါဘူးပြောရမယ်ဆိုရင်တော့အတူစားလောက်ပဲရှိပါတယ်ရွှေရောင်းဝယ်လှုပ်လိုက်ဒေါ်လာရောင်းဝယ်လှုပ်လိုက်တခါလေးတောက်လို့ရေလုပ်ငန်းလေးဝင်လှုပ်လိုက်နေဒီလောက်ပဲရှိပါတယ်ဒါမဲ့စမှုစုံဘက်မှာတော့ဒီခွက်တွေတော့နည်းနည်းပါးပါးတော့ဝယ်ရတယ်ဟာအဲ့ဒါကောင်းတယ်ဗျာအဲ့ဒီမြေခွက်လုပ်ငန်းရေရှည်ရင်းနှီးမြုံတာဒီလိုလဲပြောလို့မရဘူးဟိုဆိုင်တော့အဲ့ဒီမြေခွက်ဈေးအတက်ကျဆိုတာလဲဗဇတ်ထဲမှာပဲရှိတာတကယ်တမ်းလက်တွေ့ကြတော့ဘယ်သူမှလာမွေးကြအောင်နောက်တော့လဲဖြစ်လာမှာပေါ့ကိုအောင်ရေတောင်းတာကောလို့ဂျင်းစောဖို့တွေ့ဆင်းနေဖြစ်ပြီလားကျွန်တော်မိတ်ဆွေရပြောလဲတကယ်ရမေးနေတာဘယ်လိုမျိုးဖြစ်ရခဏနေပါအောင်လို့ပါကိုအောင်လဲဒီမျိုးရောက်တော့ရောက်ခိုင်းစီဝိုင်းလုပ်ငန်းတွေလေ့လာပါသလား။ဘော။ဝင်ကောင်းတွေ့ရင်လဲကြုံပြောင်းနော်။ဦးဆိုင်တော်လေ။ဦးဆိုင်တော်နဲ့ကြုံနေရကြုံပြောင်းရမချင်းထိထားပြီလေ။ဟမ်။ကဲကောင်လို့ကြည့်လိုက်ပါ။ဟာဦးဆိုင်တော်။ကျုပ်ကတော့တစ်ခါမှမလုပ်ဘူး။ဟာလုံးကြည့်လိုက်စမ်းပါနတ်ပြည်ကြီးရောက်သွားစရာဒါလုံးတဲ့ဆိုရယ်ကိုဆိုင်ကောင်ခင်းလို့တော့แม่เมกลินแม่เป๋เลยเชื้ออุตยาชอบตัวเนี่ยแม่โฮเทลมาไม่หนีรอดล่ะโฮเทลก็ไปเสียประสันไม่ใช่ปูแม่กูไปตัวมาเลยอ๋อเชื้ออุตยาบาลุเปียวเนี่ยฉันไล่ปุ๋ยมุล่ะแกไซงเก๋บ่เตะป้ายเลยยังซ่าเนี่ยแกหนี้เลยซ่าแล้วจุ้ยมั้ยโฮเทลก็แล้วရှင်းไปมั้ยหอบล่ะแม่กูยုံเลยสู้ไซงเก๋บ่เตะไล่กว่าThank you.
ก็ว่าไปนี่ล่ะให้น้าชื่อว่าเลยเปียนี่เนี่ยบ้ามันไม่ซะดินาดิอืมน้องกูรั้วตาชื่อกูเปียเนาะอะตาชื่อเปียค่ะนี่ก็บ่าอยู่ล่ะอ๋อบ่ป่าวรั้วตาชื่อเปียสุรกูว่าตะเกเปียนี่ล่ะนาดินาดิกูเปียนาดิโลไงเว่ได้ไม่คลิเดียวกว่า ใส่เทียนเอาชอบตัวนี่อ่ะหมดใส่เสียชอบตัวนี่จม้าใส่เสียใส่ค้านเอาลงไหนเนี่ยทีนี้จม้าใส่อ่ะดีนี่ดิเปล่าเลยสกาดิโหน้ามันไม่ไปจม้าเอาเลยบดุมานานเลยไปเกียร์หมดป่ะจม้าประกาศเลยอ้าวแล้วน้าเลย เมื่อเดือนที่หัวเดือนมาแข่งงานตลาดอะงานเชียงบีแหละเมื่อเดือนที่แล้วตัวก็เราใช้ชาเลยชาบ้านนี่ไปแล้วเอาละฮะตลาดอะไรล่ะเมื่อรู้ว่าเธอเปลี่ยวเลยฮะฉันนั่นรู้เอลูเชียนแข่งงานเขาฮะฮะแข่งงานไปรู้ของเตี้ยวเลยหนูจ้าเลยอะรู้เอลูเชียนแข่งงานเขาจ้าเมื่อเดือนมาเธอเปลี่ยวอะไรมาเมื่อตุยบุเรย์อยากจ้าเลยมาหามาเปล่าสุดละ อ๋อจะมาเลยจะเข้ามาจะเข้ามาคุยอยู่เปล่าเราจะไม่ไปรู้แค่นั้นก็เข้าเลยรู้ตัวละจะมาชิ้นสิ่งกุศลจีนสู้เปล่าชิ้นอายุตาตาแกจะมาเอาหนี้เลยจ้าจุ๊ยเอ็ดก็แข่งงานเชียงใหม่เอ็ดก็ที่สุดนะ
干脱包的。哎，咱们这工作细节怎么样？哎，三两手的老板啊，龙江也有了，找到店家他们那里。嗯，好多了，俺龙江有一店家他们龙，俺说天不都是外面来的吧？就表妹，都这样嘛。俺那家的故事也都细的明白。哎，老板三两也俺那家过，都会表哥过，你不要直接留下俺嘛。现在呢？哎，哎对，就咱那的工作努力没？嗯，奶奶，好，奶奶个爬到我来，哈，我得安的也对，上他阿妹的，好不嘞？哎，给啥了？瓜胡绿毛的样子的身边的，谁下呀？啊 ，no no no no， 哎，给啥的嘛？绿毛了，虽然没太近，提纲真的要嘛帮我查了，结果绿得掉下来，好不嘞？好不，没老是要洗了，我要洗了，我洗是要洗了，阿公好不嘞 ？OK， 谁下嘛？谁下的嘛？瓜。高明，你俺老姑来了，俺都来了。这边，地庙嘛，俺都不来了，太近。俺没得路没说没，路路不通。他们要就叫我买一点，他们要白给。好的，明天我代表来买。我怕被老老没那么晒，我老的老嘛，没问题，我们老吃饭，行了喏。要开的，要开的你还要收吗？没有的你别那么多了。别嘛，大路一下。八百六。就这样来对账。哎，六百块钱你没有？少哪边的？不嘛嘞？对嘛？那我有了。好的。八百六。哦，这嘛现在你来咋就多三百六？谁家爹爹里爹六他嘞？是啊，钱没有要哪他呗？该不落嘞？这嘛你来咋就三百？现在是。别别，别别了嘞！阿姑嘛，变也变了，就为啥来啊？哦，好大了，到嘞到嘞。老板，我看好了你啊！你也冇好点，你也冇好。我如今都讲你那边十三了。没我的嘛，没得他们想到是十三的啦。公司长，他老板的这个老牛，可能不是这些方面都出来了嘞。老板呢，都就个气味他了嘞。啊？这都干这个也没必要呢。这个多玩了，多玩了过来。胡老板，可能我来就开嘛。六万五。老老的收了了，费用那管理下来了。老板，皮皮今时间嘛，收就个上不了。那不收了了，一路不滴滴了吧？吃死来的呢，对吧？哈哈哈哈哈！就这个 EC 收了，就这个 EC。
ွေးအေးအေးနဲ့လှုပ်တဲ့အလုပ်တစ်ခုဟာအောင်မြင်မှုပန်းတိုင်ပို့ပြီးတော့ရောက်တယ်ဟာလေဒီလိုအပ်ချက်တွေလည်းရှိလာရောကိုလူမော့စီကိုအခါသားဝင်ရတာပါဟုတ်လားကိုလူမော့စစ်စစ်ကျန်နေတာဟာကျန်တာပေါ့လူမော့လက်ထက်မှာအများနဲ့ဖူးလိုအပ်ချက်တွေအကုန်လုံးဖြည့်ဆည်းဖို့တည်းလက်ထက်မှာအင်းအကုန်ရှိတယ်ဒါတခုတော့ရှိရယ်ဆေးဖို့ကိုဟာပြအင်္ဂလိပ်ရတောင်းယူပြီးမှာဒီမှာကိုလူမော့သူရဲ့စေဖို့ရှင်းပြဖို့ကြုတ်တင်နေအောင်ရောက်လာတာမဟုတ်ဘူးပေါ့လားဟာຢာသေးလို့မကောင်းဘူးလေပုံတိုင်းတွေထန်နေတဲ့သူကဲလေဒီညအငယ်ကြီးကအလိုမရှိတော့ဘူးတဲ့နော်ကဲစပွန်ဆာအစ်တယောက်ကိုဂျွာထဲမှာဆင်းရှာလို့ဆွဲစီပြီးခေါ်ခဲ့လိုက်ဟုတ်လားမဟုတ်ပါနဲ့ကိုမော်ရဲ့ဟိုရှိရဲ့ပစ္စည်းတွေကနည်းတော့ပေးလိုက်ပါနော်ကျွန်မလုံးမရှာချင်မိတာပဲမနောက်ဘူးပေါ့နော်နေဒီလူမော်စကားကိုအကုန်ပြောပြသွားတယ်စားကျင်တာအကုန်မှစားလို့ရတယ်။အုံနောက်တော့ဖောက်မစားဘူး။နော်။နှခေါင်းလေးကန်ပြီးတော့သွားတော့။တို့တော့ကြည့်လိုက်ကြည့်လိုက်။စိတ်ကထလာပဲ။ကျန်တော့ကျန်လေ။ကုံပရိယာမစိုးပါဘူးဗျ။တနာစရာ။ခင်ဗျာတနာတက်တဲ့စိတ်ရှိကျုပ်သူ့ကိုတနာလို့သူ့လိုချင်တဲ့စေဖို့ထုတ်မသိဘူးဟာအဲ့ဒါတနာတယ်လို့မဟုတ်ဘူးစီစံစိုးပါဘူー
ไปวนลายเชียวฉันมาอ่านว่าใส่จริงเนี่ยเขาเด้อไม่ใช่สนาดูเรนเน่ไม่ใช่ขันกองมาเข้าไปวนลายเกมนี่อะไรสนาเลยไม่เอาเสียเปรียบตัวสิจันนะ เสียใจเสียหมดแล้วกูไม่เอาไปกูเลยด่าเลยกูรู้ขอได้มีอะไรทำไมฉันจะมาเอาถ้าหน้าด่าน้องจมูกไปแค่เดียวเชื่อใจ ยานเลยจีดูดีนะสวมดีนะไม่รู้เรียดดาลงจงเสียชาบุตรไม่ขันข้าโตมาขัดต่อผู้รู้ดีไหมเออที่อันนี้เราจะเอาไว้พูดอยู่ คุณยี่ปีบ่าวเจ้ากูรักกูคุณดีต่อเช็คจ้าวะกูไม่ได้ลูกจะเนี่ยเปียสีอยู่เราไม่ยายเอาไปดีไหมฮ่าเจ้าสุดเดียดกูแล้วอ๋อกูว่าไปเจอสีเนี่ยมาดูจ้าวเจ้าสุดเดียวจ้าวโอเคเก๋จะรอต่อไปโอเคก็มา ลาบากีอะกูเลนเนอร์ด้วยหัวเสกด้วยลูกบินมาสู่กูแบบเปลี่ยนมาแล้วก็หัวเสกคนละกูอ้ามาคนละมาคนละเส้นบินบีจ้าวเลยเลนเนอร์ดีกว่าเปล่าเลนเนอร์ดีอะไรอย่างเลนเนอร์ดีอะไรโอ้เจสตูยามะมองเบียนยามะปล่อยจุดจุดยามะไม่รู้จะเอาเปล่าจบแล้วเจสตูไปอยู่ที่เราลงอยู่จริงจริงนี่เลยจ้าเลยมาเลนเนอร์เสียอยู่ตัวไม่ส่วน กูตีเรื่องกูตู้ตู้เพี้ยตัวมาบ่ดาวจ้าวลูกชายเด็กคนนี้มาจ้าวทำอะไรพิสูจน์ทำอะไรอยู่ตัวกูแต่ก็ไม่รู้อยู่มาเลยดีรู้ไปจีเจสี่เจ้ามาบ่อ่าเต้ยพ่อว่ากูลองขมยาไปกับเซนบีร่าก็มีโจกันเจ็ดเซนบีเอ็นบีเอ็นโอ้ฮะเอาโจกันมาบ่รู้ดีจีโอเคโอเคเดียวฮะเข้าไป ว่าจะดูมีอะไรบ้างดูดีแล้วว่าเสียมจ้าลุงจะลาจีแล้วอือแล้วก็เปลี่ยนตัวที่อาชีพเลยกองมาลีเดียวเนี่ยเช่นอะไรมาทำไมดูเศร้าเพื่อกองมาลีอ๋อเลิกเขาว่าไปดีลีวะดีดูเว้ยเช่าตัวเล่นนี่แหละกองมาลีเดียวตัวนั้นไม่ได้ดีเลย
ฮัลโหลก่อนฮัลโหลก่อนรีซ่าเนี่ยมาชินทําไหมอืมตอนนี้กูมันจะไปเปลี่ยนเนี่ยพ่ออืมมันจะไปเอาอะไรมาเจนน่ะดิโอญาติเลยยังเดียวอยู่ชื่อเลยจ้ะเนี่ยไม่มีชื่ออะไรอ่ะ เจนน่ะไม่อยากหรอกอ๋อนี่โหนี่ที่เนี่ยเองอยู่เคยอยู่แล้วกว่าอยากอืมเนี่ยเลยอยากจะบอกว่าเจนน่ะรอจะชิเล่มานี่อ่ะพี่เรามาดีไม่เอาเปล่านะไอ้จังเนี่ยเปล่าเนี่ยกูก็ชาจังเปล่ามั้งนะเดี๋ยวไป ดีโยมเดียวจริงๆเลยโยมเดียวไปเลยโอ้เรามันไม่รอเนาะดีเสียงดังเอาเปล่าโอ้โหโอ้โหว่าไปเลยไอ้ช่วงช่วงนั้นเองอยู่สมัยจ้าอ๋อว่าไอ้ที่ยุ่งยากอยู่เนี่ยกว่าจริงก็จ้ามันจริงก็จ้ามันเหรอโอเคอะไรเนี่ย เนี่ยงานเอามาไล่เนี่ยหรือเป็นใครพี่ว่าไม่พาพี่ลงงานเอาไล่เนี่ยพระราชีมาตีเจน่าหรือพี่ชิลูพาตีเจน่าเขาเรียกการดลลูกเฮ้ยไม่เว้ยด้วยคุณยศไม่เข้าเลยพาลูกเจน่าไปสิมีชาบีไหนชาบีไหนเอ้ยชาบีไหนเนี่ยสุชาบีบอกว่าไม่อะไรนี่จะบอกเขาไม่อยากพาลงงานลงมาบุรุษตะลักบุรุษ ไม่อยากจะตั้งนัดเลยยาบูดระบุงานลงงานเปล่ามาทำไมลงงานเปล่ามาจุดเดือดจุดเดือดอ๋อมีจูเมียด้วยมีงานเอาไปไหนอืมแค่เราจะพบดีมีเทียนชูเมียเองนี่เดียวฮะ
ลูกจีนเนี่ยตะหนักปุ๊บไปไหนล่ะปุ๊บไปไหนอ๋อแต่แม่ตู้แม่กูรอขณะติดไปแล้วเอ็นดอวิซูจะสู้ยาบ่ บักกะสู่ละบาสู่ละแลนซี้เป็ดตัวโหลเลยกูชื่ออ่ะลาชิ้นกูอ่ะแลนซี้เป็ดตัวไปไล่ตามหมดอ๋อไปลูกไปเป็ดมั้ยแหละดาวโหลแฟนนี่ภิโอเสื้อชูเนี่ยก่อนดิตะบงนี้นะดิอ่ะกูเนาะตัวเนี้ยอ่ะเนี่ยซ้อมเปียวเลยอ๋อเอานี่ซ้อมเปียวเราหมดบ่อู้นะดิอ่ะแลแกนี่ดิบาสู่ตองละเปียวๆแกเปียวๆอ่ะกูตีจ้ะกูเนี่ยอเนี่ยลืมไม่เปียวชินเนี่ยบาสิรู้สึกดิเยสู่ตองละเนาะถ้าอย่างกูเนี่ยดิอยู่ฉิดอ่
ไม่ได้ลงลงเฉยๆจ้างช่องนี่แหละดูบ่มันก็เล่นในชาไข่ไล่ไปเลยตัวนี้เราเหรอเย้โอ้แล้วไถเนี่ยตามมันทําไงครับผมจะคาดลิมาล่ะครับเนี่ยโหตัวนี้ต้องไอ้กองนี้รู้สึกลงได้กูไปปาลองดีองไงอ่ะบ่ทําไงกูถูกพันไปแล้วเนี่ยกู ยูเนี่ยเป็นผู้บังคับการอ้าวเอาล่ะอย่าพูดโลชิไอ้เบลีก็มาดาวน์ลงไปอ่ะสิชาสิชาเย้โคชาโรเซเดน่าเพียงเท่านั้นโลบะจิมิซาโวเชเชยเบลีเบลอล่ะตะบักค่ะ ก็บาลุไปยอมแล้วนะดิงั้นดิเปลี่ยนโหก็ไปแล้วมันจะเปลี่ยนอ่ะเทียนยุ่งเนี่ยเอียนมีบ่เลยอะล่ะดูดูดูดาวะเนี่ยดิเดี๋ยวมากหลูอะเดอะไรหลูอะไร ดีบัวตะคูลงตาวันอยู่มั้ยส่วนเหรอตะคูแล้วดีบัวตะคูลงตาวันอยู่มั้ยเอาได้ตะเกยล่ะตะเกยเปล่าหรอกูไอ้ทีมเนี่ยไอ้เนี่ยมากูอโลอโซอย่าตะคูยาบีส่วนเนี่ยดีเนี่ยกูเนี่ยบัวอารมณ์ปี้ๆ to me.
ีบงแน่มาขั้นการหลวงไอ้ขานี่มากูบอกจะไม่ไปสิชิมาดีมาดีตะเกียบอยู่แล้วนะเดี๋ยวเว้ยนี่ว่าปิ๊สุไปไล่อ๋อเฮ้ยไม่ๆนี่พอละหลุดอ่ะบ่พอละมาพอละหลุดบ่นี่เมี้ยซะบ่ดีไอ้นั่นเนี่ยเนี่ยบ่ามาไม่ใส่เนาะเองง่าอยู่บ่ซาแน่อ่ะง่าง่ากับกูเนี่ยง่าไล่ล่ะนี่ว่าเปล่าไปไม่สิเนี่ยกูเฉฉิงง่าไอ้เนี่ยถั่วตัวซะอ๋อกูใส่เนาะขนาดอยู่โอ้ตูเนี่ยกูไซน์หนองเนี่ยยังว่าบาไว้ผิดแก่ผิดแก่เว้ยอะกูเฉยมาตูอ่ะจนฉิดตูขึ้นนี่ล่ะตูอ่ะหนิ่นทุบเลยซงจนอ่ะหนิ่นทุบล่ะเนี่ยอดุๆเว้ยหนองกูไซน์หนองกูอ่ะขะเหมียวอ่ออ้านาเลยไอ้กาวมาป่าลาดาวะจုတ်แต่ไซน์หนองเสียผิดเลยเด้กาวเนี่ยไอ้โลไซน์หนองเสียผิดเสียจริงเนี่ยล่ะดิอ๋อกูเองกูเปลี่ยนเหมียวตาเนี่ยต้องรอจ้าเนี่ยรู้นะดิตะนี้นี่ตะฉิงๆมาไอ้ทิ้งชูใหญ่ไอ้นี้เนี่ยปัดตะไปอะกุญีโลอัดลายนี่ดิกูกุญีอ่ะเพราะว่าโอ้นดีทิ้งใหญ่เองอยู่เผยเหยลောက်กว่ายောက်ตาโหเงี้ยเลียยောက်ตาก็เย็นน้อก็တော့ตาฉิไล่มาเนี่ยพี่รอมาดิမျိုးပြောင်းน่ะဒီမျိုးเนี่ยมาရှိရဲ့ฉันเนี่ยအကုန်လုံးတော့သဘောကျเสียရဲ့ကြီးပါပဲလက်ฉันသဘောကျทิ้งชุใหญ่ทิ้งชุใหญ่โอ้ဟုတ်တယ်လीအဲ့ရင်ကိုသဘောကျတယ်ကိုဖြူอ่ะအရန်လှလို့นี่บ่าวไอ้ทีชุ่ญใหญ่อ่ะดูดิเนี่ยมิ้นเนี่ยตีนี่โหลอ่าไม่ตีหรอกบายล่ะมิ้นนี่哎呀。哎呀没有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 你妈妈来了。啊过来。好要不再想一下你要不要我都想的。哎那不是。哦我就弄的把他就回来了。好吧好吧。就弄啊不多少钱来的。转来转来来下。哦，给骗嘛骗！我转了个嘛，天晚洗也干嘞。哦，来来来，过来来。今天就回来吧。回家来咯。哦，回家吧，来回家。来下嘛。
နာနဲ့ကြိုက်တဲ့လို့ထိုးလို့ဘူးဆိုင်တော့ပါလာ ਈ လားထိုးရတာပုံ20ဆိုတော့မပါပါဘူးကောခွင့်ပြီရှော်ဗျာစာပြီစာပြီဗျာပင်ပါချန်စီနဲ့ဒီအိမ်ပြန်လာတာငါနဲ့လို့မျိုးသူများပစ္စည်းကို၎င်းယူတတ်တယ်သူမဟုတ်သူပြစ်စီမှာလည်းကားယူတာငါမိဘပြစ်စီငါယူတာဟင်းနေမိပါလေငါမိပါပဲလေမင်းတယောက်တည်းပိုင်တာမဟုတ်ဘူးဒီမှာမရေငယ်ရမွေးတဲ့တာသမီးကတရားမဝင်ဆိုနေမသိဘူးအေးနေအဲ့လိုမျိုးနှိမ်ခဲ့လို့ငါပညာမတတ်ဒါမှနေရုံမှာတော့ငါသိနေမှာအကူဆော့စိတ်တမရှိမရေငယ်ရမွေးတဲ့သမီးကငါဘာဖြစ်လို့အကူလို့နေလို့ဆေးဆွဲတဲ့ကောင်းမမျိုးတော့ငါ့ရဲ့တိတ်ခါတွေကိုကြားတယ်နေသိလို့အဲ့လိုဆေးဆွဲအောင်နေမဲ့လုပ်ခဲ့တာလေငါလဲဆေးဆွဲအောင်ငါ့အိမ်မောနဲ့ငှင်ချပြီးရှစ်သမျှစီးချိန်နဲ့အကောင်နဲ့ပိုင်သိမ်းခဲ့တာမှာခုငါဆေးပြတ်သွားအမဘာလို့ငါဘာလို့မလဲဆိုတာပြန်ဆောင်ကြည့်လိုက်ကိုဆိုင်တော့ဆက်ဆွမ်းအားလုံးမဆိုးရင်တော့ဒီကြောင့်စိတ်နှောက်ရဖြစ်သွားတယ်ရှင်။ဟောမကြီးရလို့မင်း။ကိုစစ်စစ်အောင်မြင်စရာမင်း။လူတွေကပြင်းနေရကြီးပါ။ဘွဲကတိတ်တော့ပါ။ဟာ။ဆိုင်းအောင်ဆိုတဲ့ကောင်လွယ်လွယ်နဲ့ရှုံးမပေးတတ်ဘူး။ကြိုက်တယ်။ကျုပ်ကလည်းအဲ့လိုမျိုးမှကြိုက်တာပါ။ကျုပ်ကဂျင်များလှည့်နေရမယ်ဆိုရင်လေကျုပ်လိုကောင်မျိုးကတပတ်လောက်တမင်မစားပဲနေလို့ရကဲပါဘိုးတွေပြောမယ်ချုံတဲ့သူတွေရှင်ထဲမှာဒဏ်ရာတွေကဘယ်လိုပွားဆက်လက်အလှည့်လိုက်ပေါ့အေးမီရှင်အေးမီပြီးတော့တင်းကားသွားပြီဟုတ်ကဲ့ကိုကြီးဟာကျုပ်ကကိုမီယာဟေးခင်ဗျားဘယ်လောက်လို့လဲခင်ဗျားလို့တလောက်ကျုပ်ထုတ်ပေးမယ်တခုတော့ရှိရနော်ပြန်မပင်းရတော့ခင်ဗျားသဘောပေါက်အာကိုဆိုင်တော်ရေခင်ဗျားရှိရပတ်စံ200ဒေါ်လာကျုပ်ကပါပါလေးပါညဝေးပေါ့ငါအခန်းထဲမှာ1000နဲ့ထည့်ထားတဲ့စာလိုက်အောက်ချခဲ့ကွာလာတယ်လင်းနဲ့ထူတာမစပြေဘာဟာကိုလိုမောင်းရယ်ခင်ဗျားတို့ကြိုးလို့ဆိုတော့ပြောစရာလိုမှာပေါ့ဗျာကဲဘယ်လောက်တင်30ကိုဆိုင်တော့50ပါတယ်စိတ်ဟုတ်30 50ซ่าเนาะฮะฮะเฮ้ยอะไรฮะฮะนี่มาผิดเหรอนี่มาผิดเหรอ
别嘞，没家子了，再见。咱俩细节看，好办嘛的呢？好，好嘛，细节。好嘛，好嘛。人家是在地开嘛，地家路啦。地家嘛嘞，哥怎么他不地个？地开嘛是不来呀？哥们今天不来呀？哎，地开嘛是。姑娘，啊，是有病吧不？啊，病嘛，病呀！我讲我得出门走路。哎呀，你爸妈谁不理咱们嘞？啊，我靠！啊，谁不这样了？我谁不了？那我叫爸妈来来来，叫来来，立马立马来。我把路弄嘛，来挨到我来嘛吧，要嘞，路来来来来，光右啊，好不好？再好用力好。不行了嘛，把你那税务所给清了。俺说你们帮我去。我一个老板来了。不如你也在呗。现在我没有在那上网。
นดีกูบ่ให้ขึ้นเนาะบ่มีนดีก็บ่ได้ตานดีบ่มีนดีเนี่ยนดีก็บ่ซะลงเลยนดีเอ้กูจุลงแก่ได้อัปเดตดิกูเปลี่ยนไปแล้วเปิ้ซ่ามาบ่นดีเอ้พี่รอกูย่าละได้ประเด็นหมายอยู่นักงานรอด้วย อะไรนดีนายงานรู้ว่าชาแม่เด็กอับจิตอยู่กูขันพี่นดีสิวกูลาแกนดีกูมีอันมาแล้ว